ມື້ນັ້ນຂັບລົດມາແລ້ວກໍມາແວ່ຕະຫຼາດ ເຫັນເຂົາເຈົ້າຂາຍໝູປ່າຫຼາຍໆ ອາເຮຍ ແລ້ວກໍຈົ່ມຢາກກິນເອົາແທ້ເອົາວ່າ ແຕ່ວ່າມື້ນັ້ນບໍ່ໄດ້ຊື້ມາເນາະ. ມື້ນີ້ພໍມີເວລາວ່າງເລີຍ ກໍເລີຍພາກັນຂັບລົດໄປຊື້ ແຕ່ວ່າເຄື່ອງກໍບໍ່ໄດ້ຄົບປານໃດດອກພີ່ນ້ອງເນາະ. ອີກຢ່າງໜຶ່ງ ຫ້ອງຄົວກໍບໍ່ແມ່ນຫ້ອງຄົວເຈົ້າຂອງ ກໍໄດ້ຊື້ໄດ້ຊ້ຳຊື້ເນາະ. ຂ້ອຍຊື້ພິກແກງແບບສຳເລັດຮູບມາເລີຍ ແລ້ວກໍຫຼັງຈາກນັ້ນກໍມາທຳຄວາມສະອາດໝູເນາະ ກໍຫັ່ນເປັນຕອນ ແລ້ວກໍມາຜັດແບບຕາມທີ່ເຫັນເລີຍເນາະ. ຜັດພິກແກງກ່ອນໃຫ້ມັນຫອມກ່ອນ ຫຼັງຈາກນັ້ນກໍຈັ່ງຊິເອົາໝູອັນປ່ານີ້ລົງໄປຜັດເນາະ. ຜັດໄປສັກພັກໜຶ່ງໃຫ້ມັນຫັນເຂົ້າແລ້ວ ແລ້ວກໍເອົານ້ຳໃສ່ເນາະ. ຖ້າໃຜມີນ້ຳສະຕັອກກໍໃສ່ນ້ຳສະຕັອກກໍໄດ້ ຖ້າໃຜບໍ່ມີນ້ຳສະຕັອກກໍໃສ່ນ້ຳເປົ່າ ຫຼືນ້ຳຊື່ໆນີ້ແຫຼະເນາະ. ປຸງລົດນີ້ປຸງຕາມໃຈມັກໄດ້ເລີຍເນາະ. ຂ້ອຍເຮັດແບບບ້ານໆເລີຍ ໃສ່ນ້ຳຕານ ແລ້ວກໍຜົງນົວ ໃສ່ນ້ຳປາ ແລ້ວກໍໃສ່ເປັນຊອດອັນຫອຍນາງລົມລົງໄປເນາະ. ໃຜມັກອັນໃດກໍໃສ່ອັນນັ້ນ ບໍ່ໄດ້ຫຍຸ້ງຍາກຫຍັງດອກ ເຮັດກິນນີ້ເນາະ. ເຮົາມັກແບບໃດເຮົາກໍປຸງເອົາໂລດ ມັນຈັ່ງແຊບໃນປາກເຮົານະ. ຖ້າໄປປຸງຕາມໃຈຜູ້ອື່ນແລ້ວບໍ່ແຊບອະນະ. ຜັດຈົນໃຫ້ໝູມັນສຸກ ຫຼືວ່ານ້ຳມັນບົກ ແລ້ວກໍຈັ່ງໃສ່ເປັນກະຊາຍລົງໄປເນາະ ກັບພິກໄທພີ່ນ້ອງ ພິກໄທລົງໄປ ພິກໄທອ່ອນໆ ນີ້ກໍໃສ່ໝາກພິກເພີ່ມສີສັນພີ່ນ້ອງ. ອັນທີ່ຈິງນະ ມັນກໍເຜັດແລ້ວແຫຼະ ເພາະວ່າເຄື່ອງແກງເຂົາເຈົ້າກໍເຮັດຄ່ອນຂ້າງຈັດຈ້ານຢູ່ນະ. ກໍຄຸກເຂົ້າອັນເຂົ້າອີກບາດໜຶ່ງເນາະ ໃຫ້ອັນກະຊາຍກັບພິກໄທມັນສຸກ ກໍເປັນອັນເສັດສິ້ນເລີຍພີ່ນ້ອງ. ຊີມລົດຊາດເບິ່ງ ຖ້າມັນໂອເຄແລ້ວເຮົາກໍຕັກເສີບໄດ້ເລີຍ. ບອກເລີຍວ່າເມນູນີ້ດົນໆກິນເທື່ອໜຶ່ງກໍໂອເຄຢູ່ເນາະ ແຕ່ວ່າອັນນີ້ຂ້ອຍສົງໄສວ່າແມ່ນໝູປ່າລ້ຽງ ບໍ່ແມ່ນໝູປ່າແທ້ພີ່ນ້ອງ ເພາະວ່າຫຼາຍເອົາແທ້ເອົາວ່າຫັ້ນນະ. ແຕ່ວ່າກໍແຊບຄືກັນເນາະ ໝູປ່າລ້ຽງກໍແຊບ ໝູປ່າແທ້ກໍແຊບພີ່ນ້ອງ. ໜັງມັນນີ້ເບິ່ງເປັນຕາໜຽວ ແຕ່ບໍ່ໜຽວເດີ ກຶບໆ ແຊບ.